ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܐܕܝܘܡ ܐܝܬܠܢ ܬܦܩܬܐ ܥܡ ܡܝܩܪܐ ܫܡܥܘܢ ܙܝܬܘ، ܚܝܢܐ ܕܐܬܪܐ ܕܣܘܝܕܢ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠܘܟܘܢ ܡܝܩܪܐ ܫܡܥܘܢ، ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܒܫܝܢܐ ܒܛܒܬܐ، ܐܝܬܠܝ ܐܝܩܪܐ ܕܗܘܢ ܡܢܘܟܘܢ ܐܕܝܘܡ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܦ ܐܚܢܢ ܐܝܬܠܢ ܐܝܩܪܐ ܒܝܘܟܘܢ ܘܒܟܠ ܒܢܝ̈ ܐܘܡܬܢ. ܡܝܩܪܐ ܫܡܥܘܢ، ܡܢ ܩܕܡܝܬܐ ܡܕܥܝܡܘܢ ܠܗ ܓܢܘܟܘܢ ܘܗܩܝܡܘܢ ܩܬܢ ܡܢܝ ܝܠܗ ܐܗܐ ܡܝܩܪܐ، ܩܐ ܟܠ ܒܢܝ̈ ܐܘܡܬܢ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ، ܝܕܥܝ ܚܕܟܡܐ ܒܘܬ ܕܝܘܟܘܢ. ܐܢܐ ܕܐܟܝ ܕܐܡܪܚ ܫܡܝ ܫܡܥܘܢ ܙܝܬܘ، ܒܪܝܢ ܒܡܕܝܢܬܐ ܕܚܠܒ ܒܐܬܪܐ ܕܣܘܪܝܐ، ܫܪܫܐ ܕܝܢ ܝܠܗ ܡܢ ܡܕܝܢܬܐ ܕܩܡܫܠܝ ܒܓܪܒܝܐ ܕܡܕܢܚܐ ܕܣܘܪܝܐ. ܐܬܝܢ ܩܝܡܐ ܬܡܐ، ܥܘܡܪܝ ܐܕܝܐ ܚܕ 50 ܫܢ̈ܐ. ܩܪܝܢ electronic engineer، ܘܦܠܚ ܠܝ ܚܕ 22 ܫܢ̈ܐ ܒܐܬܪܐ ܕܣܘܪܝܐ، ܘܥܕܢܐ ܕܒܪܐ ܠܗ ܗܘ ܦܠܫܐ ܕܐܝܬ ܐܕܝܐ ܓܘ ܣܘܪܝܐ، ܐܢܐ ܐܬܐ ܠܝ ܠܐܟܐ ܠܣܘܝܕ، ܡܪ̈ܘܬܝ ܐܚܪ̈ܢܐ ܡܓܠܕܐ ܐܬܝܢܐ، ܡܬܪܝܢܐ 25 ܫܢ̈ܐ ܐܚܪ̈ܢܐ ܓܘ ܣܘܝܕ، ܘܐܢܐ ܠܒܢ ܗܘܐ ܕܐܬܢ ܗܘܐ. ܒܬܪ ܗܘ ܡܢܕܝ ܕܝܠܗ ܒܪܝܐ ܐܕܝܐ ܓܘ ܐܬܪܐ ܕܣܘܪܝܐ، ܗܘ ܦܠܫܐ ܕܝܠܗ ܒܪܝܐ ܡܢ ܘܕܪܩܘܒܠ ܕܫܘܠܛܢܘܬܐ ܕܣܘܪܝܐ، ܦܝܫ ܠܝ ܡܓܒܘܪ ܕܐܬܢ ܗܘܐ ܠܐܟܐ ܠܣܘܝܕ. ܩܡ ܕܗܘܐ ܠܝ ܐܟܐ ܓܘ ܣܘܝܕ ܐܕܝܐ ܩܪܝܒܐ ܕܬܪܝ ܫܢ̈ܐ ܘܦܠܓܐ ܒܚܝܐ ܐܟܐ ܓܘ ܣܘܝܕ. ܘܐܕܝܐ ܐܟܐ ܓܘ ܣܘܝܕ ܒܬܪ ܠܝܦ ܠܝ ܚܕܟܐ ܕܠܫܢܐ ܣܘܝܕܝ، ܠܐ ܪܒܐ، ܚܕܟܐ، ܡܫܘܪܐ ܠܝ ܦܠܚܐ ܓܘ تلفزيون Assyria TV، ܡܢܕܪܫ ܐܘ web TV. ܦܠܚܢ ܒܝܗ، ܐܝ ܗܙܪܢ ܛܒ̈ܐ، ܐܝ ܡܩܕܡܢ ܦܪܘܓܪܡܐ، ܐܝ ܥܒܕܢ ܬܦܩܝܬ̈ܐ، ܐܝ ܐܙܠܚ ܠܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝ ܓܪܫܚ ܬܘܕܚ، ܟܣܚ ܠܗ ܗܘ ܡܢܕܝ ܝܥܢܝ ܕܝ ܚܦܛܐ، ܗܘ ܡܢܕܝ ܕܪܫܐ ܕܝ ܒܪܝ ܒܝܠ ܕܥܡܢ، ܟܡܐ ܕܝܡܨܚ ܬܘܚ ܫܟܝܚܐ ܒܟܠ ܕܘܟܬܐ ܕܐܝܬ ܥܡܢ ܒܝܗ. ܗܘܝܬܘܢ ܒܣܝܡ̈ܐ. ܡܝܩܪܐ ܫܡܥܘܢ، ܠܐ ܐܡܪܘܟܘܢ، ܠܐ ܡܘܕܟܪܐ ܠܘܟܘܢ ܫܡܢ̈ܐ ܕܒܒܘܟܘܢ، ܝܡܘܟܘܢ، ܟܡܐ ܚܬܘ̈ܬܐ ܐܚܘܢܘ̈ܬܐ ܐܝܬܠܘܟܘܢ؟ ܐܚܢܝ، ܒܒܝ ܫܡܗ، ܐܢܐ ܟܢܝܐ ܕܝܝ ܙܝܬܘ، ܒܣ ܒܒܝ ܝܕܝܥܐ ܝܠܗ ܒܗܐ. ܪܘܫܡܐܝܬ ܫܡܗ ܫܒܘ ܙܝܬܘ، ܒܣ ܝܕܝܥܐ ܝܠܗ ܐܝܟܐ ܕܦܠܛ ܡܢ ܒܩܪܬ، ܝܕܝܥܐ ܝܠܗ ܫܒܘ ܒܗܝ. ܒܒܝ ܚܕ ܡܢ ܕܐܢܝ ܕܦܠܚܝ ܗܘܘ ܒܚܩܠܐ ܕܐܘܡܬܐ، ܗܪ ܓܘ ܩܡܫܠܝܐ ܘܒܗܝܓܗ ܒܚܠܒ ܘܒܡܕܝܢܬܐ ܕܫܡ ܡܢܕܪܫ ܐܙܝܠܐ ܝܠܗ ܕܪܡܣܘܩ، ܦܠܝܚܐ ܝܠܗ ܬܡܐ، ܕܡܣܩܘܣ، ܘܒܗܝܓܗ ܐܬܝܐ ܝܠܗ ܠܐܟܐ ܠܣܘܝܕ، ܘܓܘ ܣܘܝܕ ܡܢܕܪܫ ܦܠܝܚܐ ܝܠܗ ܒܚܩܠܐ ܕܐܘܡܬܐ. ܗܘ ܒܒܝ ܡܢ ܕܐܢܝ ܩܕܡܝ̈ܐ ܕܝܠܗ ܟܬܝܒܐ ܫܥܪ̈ܐ، ܠܐ ܝܠܗ ܒܠܫܢܐ ܣܦܪܝܐ، ܒܠܫܢܐ ܥܬܝܩܐ، ܟܬܝܒܐ ܝܠܗ ܒܠܫܢܐ ܚܕܬܐ، ܕܐܟܝ ܕܐܡܪܚ ܠܫܢܐ ܒܣܘܪܬ، ܒܠܫܢܐ ܐܡܪܚ ܠܗ ܛܘܪܝܐ. ܟܬܝܒܐ ܝܠܗ ܙܡܪ̈ܝܬܐ ܕܚܘܒܐ، ܘܝܕܥܬ، ܙܡܪ̈ܝܬܐ ܩܕܡܬܐ ܠܫܢܢ ܠܫܢܐ ܡܩܘܕܫܐ ܝܠܗ، ܠܫܢܐ ܕܥܘܡܪܐ ܝܠܗ، ܓܪܓ ܠܐ ܙܡܪܚ ܙܡܪ̈ܝܬܐ ܕܚܘܒܐ. ܦܐ ܒܒܝ ܚܕ ܡܢ ܕܐܢܝ ܩܕܡܝ̈ܐ ܕܝܠܗ ܟܬܝܒܐ ܒܕܐܢܝ ܙܡܪ̈ܝܬܐ، ܕܐܢܝ ܫܥܪ̈ܐ ܘܙܡܪ̈ܝܬܐ ܒܠܫܢܐ ܕܗܡܙܡܚ ܒܝܗ ܟܠ ܝܘܡ، ܘܐܡܪܚ ܠܗ ܣܘܪܬ، ܐܡܪܚ ܠܗ ܣܘܕܝܐ، ܐܡܪܚ ܠܗ ܛܘܪܝܐ، ܕܐܟܝ ܕܒܥܝܬ ܐܡܪܬ ܠܗ. ܘܟܬܝܒܐ ܝܠܗ، ܥܒܝܕܐ ܝܠܗ ܡܢܕܪܫ sketch ܙܡܪܐ ܡܢ ܡܘܬܠܐ، ܡܢ ܪܩܕܐ، ܡܐܟ ܬܝܐܬܪ، ܥܒܝܕܐ ܝܠܗ ܬܪܝ، ܘܐܝܬܠܗ ܙܡܪ̈ܝܬܐ ܪܒܐ ܘܟܬܒܝܬ̈ܐ ܪܒܐ، ܐܝܬܠܗ ܡܬܠ̈ܐ ܩܐ ܚܝܘܬܐ ܕܐܢܫ̈ܐ، ܕܐܟܝ ܚܝܝ، ܕܐܟܝ ܚܙܝ، ܐܝܢܐ ܚܝܘܬܐ ܐܝܐ ܝܠܗ، ܒܒܝ ܢܚܠܗ ܡܢ ܩܡ ܝܗܒܠܘܟܘܢ ܚܝ̈ܐ، ܡܢ ܩܕܡ ܕܐܬܢ ܠܐܟܐ، ܠܐ ܡܕܘܠܝ ܥܕܢܐ ܕܐܬܐ ܠܝ ܠܐܟܐ، ܐܢܐ ܐܬܐ ܠܝ ܒܬܪ 800 ܒܒܝ ܡܝܬܐ ܝܠܗ ܠܐܟܐ، ܐܢܐ ܐܡܪܝ ܒܬ ܐܬܢ ܚܙܢ ܠܗ، ܐܝܢܐ ܠܐ ܡܘܕܘܠܝ، ܩܡ ܩܒܪܝ ܠܗ، ܩܡ ܡܛܢ ܠܐܟܐ. ܐܘܐ ܡܢܚ ܡܝܬܢܚ. ܐܢܐ، ܝܡܝ ܫܡܗ ܢܙܠܝ، ܚܕܐ ܒܟܬܐ ܕܒܝܬܐ ܝܠܗ، ܩܡ ܡܩܡܐ ܠܢ ܐܚܢܝ ܚܡܫܐ ܒܢܬ̈ܐ ܘܬܪܝ ܥܠܝܡ̈ܐ، ܬܪܝ ܐܘܪ̈ܙܐ، ܚܡܫܐ ܒܢܬ̈ܐ، ܟܠܢ ܩܪܝܚ، ܐܝܬܠܢ ܓܘ ܒܝܬܐ، ܐܝܬܠܢ ܐܪܒܥܐ engineers، ܡܚܪ̈ܐ ܕܐܡܪܚ، ܘܐܝܬܠܢ ܐܢ ܐܚܪ̈ܢܐ ܩܪܝܐ ܝܢܐ mathematic، ܡܢܝܘܬܐ ܐܡܪܚ ܠܗ، ܩܪܝܐ ܝܢܐ ܡܚܝܪ̈ܢܐ ܕܕܟܬܘܪ̈ܐ، ܘܐܝܬܠܢ ܗܝ ܙܥܘܪܬܐ ܕܒܝܠܢ ܗܝ ܩܪܝܬܐ ܝܠܗ économ، ܡܚܫܒܢܘܬܐ، ܟܐ ܚܫܒܢܐ ܘܗܕܟܐ ܡܢܕܝܢ̈ܐ. ܟܠܢ ܐܕܝܐ ܐܟܐ ܓܘ ܣܘܝܕ، ܐܚܘܢܘ̈ܬܝ ܚܬܘ̈ܬܝ ܟܠܝܗܝ ܓܘ ܣܘܝܕ، ܦܝܫܐ ܐܝܬܠܝ ܚܕ ܚܬܐ ܓܘ ܐܬܪܐ ܕܩܡܫܠܝܐ. ܗܝ ܓܘܪܬܐ ܕܒܝܠܢ ܗܝ ܓܘ ܩܡܫܠܝܐ ܝܠܗ. ܝܡܨܐ ܐܙܠܐ، ܝܡܨܐ ܒܣ ܠܐ ܦܐ ܗܘܠܗ ܦܝܫܬܐ ܝܠܗ ܬܡܐ، ܗܝ ܘܓܘܪܘܗ، ܓܘܪܘܗ ܡܢܕܪܫ ܦܠܝܚܐ ܝܠܗ ܒܕܐܢ ܫܘܠܢ̈ܐ ܕܥܡܢ ܪܒܐ، ܟܠܢ ܥܒܝܪܐ ܝܢܐ ܒܕܐܝܐ ܩܨܬ. ܝܕܝܥܐ ܝܠܗ ܓܘܪܐ ܕܚܬܝ ܬܡܐ ܡܢܕܪܫ ܓܘ ܩܡܫܠܝܐ، ܫܡܗ بشير سعدي، ܗܘ ܬܚܠܘܦܐ ܝܗܘܐ ܓܘ ܦܪܠܡܢ ܕܣܘܪܝܐ. ܐܢܐ ܓܒܝܪܐ، ܒܟܬܝ ܫܡܗ ܐܬܪܐ ܚܢܐ، ܗܝ ܡܢܕܪܫ ܩܪܝܬܐ ܝܠܗ ܬܪܝ ܫܢ̈ܐ ܓܘ institute ܓܘ ܐܠܦܘ، ܒܚܠܒ، ܘܐܝܬܠܝ ܬܪܝ ܒܢܘܢ̈ܐ، ܚܕ ܥܘܡܪܗ ܐܕܝܐ ܒܬܪ ܩܪܝܒܐ ܕܚܕ ܝܪܚܐ ܒܬ ܗܘܐ ܥܘܡܪܗ 5 ܫܢ̈ܐ، ܘܗܘ ܓܘܪܐ ܥܘܡܪܗ 11 ܫܢ̈ܐ. ܗܘ ܓܘܪܐ ܫܡܗ ܝܫܪ، ܗܘ ܙܥܘܪܐ ܫܡܗ ܡܘܪܝܠ. ܝܫܪ ܘܡܘܪܝܠ. ܐܝܐ ܝܠܗ ܐܝܩܪܬܢ. ܐܠܗܐ ܢܛܪ ܝܠܘܟ ܘܐܠܗܐ ܡܚܕܝ ܠܘܟܘܢ، ܓܪܘܣܝ ܕܐܟܝ ܟܣܠܢ ܟܬܢܝ ܡܪܐ ܕܒܒܐ ܘܝܡܐ. ܒܣܡܬܐ. ܗܡܫܐ ܓܘ ܚܕܘܬܐ. ܒܣܡܬܐ، ܒܣܡܬܐ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܫܡܥܘܢ، ܩܕ ܝܗܒܠܘܟܘܢ ܚܕ ܡܛܥܢܘܬܐ ܒܘܬ ܓܢܘܟܘܢ، ܒܘܬ ܟܠܦܬܘܟܘܢ. ܪܒܐ ܒܚܕܝܐ ܝܘܚ ܩܕ ܒܢܝ̈ ܐܘܡܬܢ ܓܘ ܕܘܢܝܐ ܝܢܐ ܪܒܐ، ܝܢܐ ܝܠܝܦܐ ܡܐܟ ܕܝܘܟܘܢ، ܡܐܟ ܐܚܘܢܘ̈ܬܘܟܘܢ ܘܚܬܘ̈ܬܘܟܘܢ. ܪܒܐ ܡܚܕܝܢܬܐ ܝܠܗ ܩܬܢ ܣܒܒ ܐܕܝ ܒܢܝ̈ ܐܘܡܬܐ ܕܝܢ ܣܗܡܐ ܙܘܕܐ ܒܩܪܝܐ ܝܢܐ، ܒܝܠܦܐ ܝܢܐ، ܒܩܪܝܐ ܝܢܐ ܓܘ ܒܝܬ ܨܘܒܐ، ܓܘ institute، ܩܒܘܠܐ ܝܢܐ ܚܕ ܕܪܓܐ ܥܠܝܐ. ܪܒܐ ܐܢܢܩܝܬܐ ܝܠܗ ܐܕܝ ܩܕ ܗܘܝ ܝܠܝܦܐ ܘܩܪܝܐ. ܘܪܒܐ ܒܚܕܝܐ ܝܘܚ، ܒܫܡܥܐ ܝܘܚ ܩܕ ܒܢܝ̈ ܐܘܡܬܢ ܝܢܐ ܡܛܝܐ ܥܠ ܚܕ ܕܪܓܐ. ܒܣܡܐ ܓܢܘܟܘܢ. ܐܝܐ ܐܓܪܬܐ ܝܗܘܐ ܥܡܢ ܡܢ ܥܡ̈ܐ ܩܕܡܝ̈ܐ، ܕܝܠܗ ܦܬܝܚܐ ܝܠܗ ܡܕܪܣܐ ܘܒܝܬ ܨܘܒܐ. ܐܝܬ ܗܘܐ ܒܐܬܪܐ، ܐܝܬ ܗܘܐ ܠܢ ܪܒܐ ܒܝܬ ܨܘܒܐ، ܐܝܬ ܗܘܐ ܠܢ ܒܢܨܝܒܝܢ، ܐܝܬ ܗܘܐ ܠܢ ܒܓܢܕܝ ܣܒܘܪ، ܐܝܬ ܗܘܐ ܠܢ ܒܩܢܫܪܝܢ، ܐܝܬ ܗܘܐ ܠܢ ܒܝܬ ܨܘܒܐ ܘܡܦܘܠܛܐ ܝܢܐ ܪܒܐ ܪܒܐ ܩܪ̈ܝܐ ܘܝܕܥܢ̈ܐ ܓܘ ܬܫܥܝܬܢ. ܒܚܫܒܢ ܐܝܐ ܗܘ ܡܢܕܝ ܙܥܘܪܬܝ ܥܒܕܚ ܠܗ، إنه ܕܩܪܚ ܘܡܪܡܚ ܫܡܐ ܕܥܡܢ ܟܡܐ ܕܝܡܨܚ. ܕܘܙ، ܕܘܙ. ܡܝܩܪܐ ܫܡܥܘܢ، ܐܡܝܪܘܟܘܢ ܩܕ ܡܢܚܐ ܕܒܒܘܟܘܢ ܐܝܬ ܗܘܐ ܠܗ ܙܡܪ̈ܝܬܐ، ܐܝܬ ܗܘܐ ܠܗ ܫܥܪ̈ܐ. ܒܠܟܐ ܕܚܕ ܝܘܡܐ ܡܫܡܥܝܬܘܢ ܠܗܘܢ ܩܬܢ، ܘܡܨܚ ܐܚܢܢ ܡܫܡܥܚ ܠܗܘܢ ܩܐ ܒܢܝ̈ ܐܘܡܬܢ. ܐܝܬ ܪܒܐ ܡܢܝܗܝ ܐܕܝܐ ܦܪܝܣܐ ܝܢܐ، ܘܒܠܟܐ ܚܕ ܝܘܡܐ ܡܫܟܚ ܠܗ ܘܒܝܗܒܢܚ ܫܡܢ̈ܐ ܕܝܗܝ ܟܠܗ ܩܕ ܡܨܠܝܬܘܢ ܠܗܘܢ ܘܚܙܝܬܘܢ. ܒܒܝ ܩܡ ܟܬܘܒܐ، ܒܣ ܠܐ ܝܠܗ ܒܒܝ ܙܡܝܪܐ. ܒܒܝ ܙܡܪ ܗܘܐ ܠܗ ܐܝܢܐ ܓܘ ܒܝܬܐ. ܒܣ ܐܝܬܠܢ ܙܡܪ̈ܐ ܪܒܐ ܝܕܝܥ̈ܐ ܘܡܫܘܡܗ̈ܐ ܙܡܝܪܐ ܝܢܐ ܙܡܪ̈ܝܬܐ ܕܒܒܝ. ܐܝܬܠܢ ܐܘܦ ܪܒܐ ܡܢ ܕܐܢܝ ܕܥܒܕܝ ܗܘܘ ܩܝܢܬ̈ܐ، tune، music، ܬܐ ܕܐܢܝ ܙܡܪ̈ܝܬܐ ܐܝܬܠܢ ܪܒܐ ܐܢܫ̈ܐ ܝܕܝܥ̈ܐ ܗܘܘ ܘܦܠܝܚܐ ܝܢܐ ܪܒܐ ܘܡܫܘܡܗ̈ܐ ܗܘܘ ܒܝܠ ܕܥܡܢ. ܬܟܪܢ ܫܡܢ̈ܐ، ܡܘܣܝܩܪܐ ܐܡܪܚ ܠܗ ܢܘܪܝ ܐܣܟܢܕܪ، ܚܕ ܡܢ ܕܐܢܝ ܡܘܣܝܩܪ̈ܐ ܓܘܪ̈ܐ ܒܝܠ ܕܥܡܢ. ܡܢܕܪܫ ܐܝܬܠܢ ܙܡܪ̈ܐ، ܐܝܬܠܢ ܪܒܐ ܪܒܐ، ܠܐ ܒܥܝܢ ܬܟܪܢ ܠܗ ܟܠܗ ܒܙܕܥܝܢ ܕܠܐ mention، ܒܣ ܐܝܬܢ ܡܢ ܕܐܢܝ ܡܫܘܡܗ̈ܐ ܕܝܢ ܕܐܢܝ ܩܕܡܝ̈ܐ ܕܝܢܐ ܙܡܝܪ̈ܐ، ܐܝܬܢ حبيب موسى، ܐܝܬܢ موسى فستقجي، ܐܝܬܢ ܪܒܐ، ܠܐ ܒܥܝܢ ܬܟܪܢ ܠܗ ܟܠܗ ܣܒܒ ܪܒܐ ܝܢܐ ܕܝܢܐ ܙܡܝܪ̈ܐ، ܐܝܬܠܗ ܪܒܐ ܫܥܪ̈ܐ ܘܪܒܐ ܙܡܪ̈ܝܬܐ. ܘܐܝܬܠܗ ܟܬܒܐ ܒܘܬ ܐܢܝ ܙܡܪ̈ܝܬܐ ܕܝܗ ܟܠܗ ܩܡ ܟܬܘܒܐ ܒܠܫܢܐ ܕܝܡܐ ܘܦܝܫܐ ܝܢܐ ܟܬܝܒ̈ܐ ܒܬܪܝ ܠܫܢ̈ܐ، ܝܥܢܝ ܒܠܫܢܐ ܕܝܡܐ ܘܡܬܘܪܓܡܐ ܠܠܫܢܐ ܐܚܪܢܐ. ܘܐܝܬܠܗ ܐܘܐ ܟܬܒܐ ܗܘܠܗ ܐܟܐ ܦܪܝܣܐ ܝܠܗ ܓܘ ܐܬܪܐ ܕܣܘܪܝܐ ܘܐܟܐ ܓܘ ܣܘܝܕ. ܗܝ ܐܚܢܢ ܒܚܕܘܬܐ ܓܘܪܬܐ ܒܬ ܡܬܒܚ ܠܗܘܢ ܐܢܝ ܙܡܪ̈ܝܬܐ، ܐܢ ܝܗܒܝܬܘܢ ܩܬܢ، ܐܢ ܝܗܒܝܬܘܢ address ܡܝܟܐ ܫܩܠܚ ܠܗܘܢ ܓܘ internet، ܡܝܚ ܡܬܚ ܠܗܘܢ ܓܘ ܕܐܗܐ website ܕܗܓܝܢܐ ܐܬܘܪܝܐ ܩܕ ܟܠ ܒܢܝ̈ ܐܘܡܬܢ ܡܨܝ ܚܙܝ ܠܗܘܢ، ܫܡܥܝ ܠܗܘܢ، ܘܟܬܒ̈ܐ ܐܢ ܐܝܬ ܡܨܚ ܫܟܠܐ ܕܐܢܝ ܟܬܒ̈ܐ ܡܬܚ ܠܗܘܢ. ܪܒܐ ܨܦܝܝ ܒܬ ܗܘܝܐ. ܐܝܩܪܐ ܒܬ ܗܘܐ ܩܬܢ، ܣܒܒ ܐܚܢܢ ܓܪܓ ܡܕܥܚ ܠܗܘܢ ܟܠ ܒܢܝ̈ ܐܘܡܬܢ ܓܘ ܕܘܢܝܐ ܩܕ ܝܕܥܝ ܩܕ ܐܝܬܠܢ ܟܬܒ̈ܐ، ܐܝܬܠܢ ܙܡܪ̈ܐ، ܐܝܬ ܗܘܐ ܠܢ، ܗܘܝܐ ܝܢܐ، ܐܠܗܐ ܡܢܚ ܠܗܘܢ ܐܢ ܩܕ ܡܘܢܝܚܐ ܝܢܐ، ܘܐܝܬܠܢ ܐܕܝ ܓܝܠܐ، ܢܝܫܐ ܕܝܢ ܐܗܐ ܝܠܗ ܩܕ ܡܕܥܚ ܠܗܘܢ ܒܢܝ̈ ܐܘܡܬܢ ܚܕ ܩܐ ܕܗܘ ܐܚܪܢܐ، ܩܕ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܗܘܝ ܠܢ ܝܗܒܠܬܐ ܘܫܩܠܬܐ ܘܝܕܥܚ ܚܕ ܩܐ ܕܗܘ ܐܚܪܢܐ. ܨܒܐ ܡܪܝܐ ܟܠܗ ܒܝܗܒܢ ܛܠܚ ܘܐܘܦ ܐܢ ܐܬܐ ܠܗ ܫܡܢ̈ܐ، ܐܝܬܢ ܦܪܫܓܢ̈ܐ، address، ܐܢ ܟܘܡ ܕܗܘܐ ܕܝܡܨܚ ܒܝܗܒܚ ܠܗ ܛܠܚ. ܒܣܝܡܐ ܪܒܐ. ܒܫܝܢܐ. ܡܝܩܪܐ ܫܡܥܘܢ، ܬܪܝ ܝܘܡܢ̈ܐ ܩܡ ܗܕܝ، ܓܘ Facebook ܐܢܐ ܚܙܐ ܠܝ ܫܟܠܐ ܩܕ ܝܗܘܐ ܡܘܨܠܝܐ ܒܢܝ̈ ܐܘܡܬܐ ܕܝܢ ܡܢ ܐܬܪܐ ܕܣܘܝܕܢ. ܘܩܨܬܐ ܕܐܢܝ ܫܟܠܐ ܕܐܟܝ ܕܐܢܐ ܦܘܪܡܝ ܠܝ ܝܗܘܐ ܣܝܦܐ. ܝܗܘܐ ܕܟܪܐ ܕܐܕܝ ܕܘܢܐ ܗܘܝܐ 100 ܫܢ̈ܐ، ܗܒܠܘܢ ܠܢ ܚܕ ܡܘܕܥܢܘܬܐ ܡܘܕܝ ܝܗܘܐ، ܩܡܘ ܟܠ ܒܢܝ̈ ܐܘܡܬܢ ܦܠܝܛܐ ܗܘܐ ܓܘ ܐܘܠܢ̈ܐ ܕܡܕܝܢܬܐ ܗܝ ܕܐܟܝ ܦܘܪܡܝ ܠܝ. ܐܢܐ ܠܐ ܒܥܝܢ ܪܒܐ ܗܡܙܡܢ، ܐܚܬܘܢ ܓܢܘܟܘܢ ܗܩܝܡܘܢ. Okay. ܕܐܟܝ ܕܝܕܥܬ ܘܝܕܥܝ ܟܠܗ أكيد ܚܙܝܢ̈ܢ ܘܫܡܥܢ̈ܢ، إنه ܫܢܬܐ ܕ1915 ܠܐ ܝܗܘܐ ܗܘ ܦܪܡܐ ܩܕܡܝܐ ܥܠܢ، ܘܠܐ ܝܠܗ ܗܘ ܐܚܪܝܐ. ܗܠ ܐܕܝܐ ܒܚܝܐ ܝܘܚ ܬܚܘܬ ܕܐܢ ܦܪܡܝܬܐ ܕܢܦܠܝ ܒܪܫܢ. ܠܐ ܝܠܗ ܚܕ ܣܝܦܐ، ܕܐܢܝ ܣܝܦ̈ܐ ܕܝܢܐ ܒܨܠܝܐ ܓܘ ܪܫܢ. ܒܣ ܗܘ ܣܝܦܐ ܓܘܪܐ ܝܗܘܐ ܫܢܬܐ ܕ1915. ܫܢܬܐ ܕ1915 ܩܡ ܩܕܪܘܢܐ ܕܚܕ 700 ܐܠܦ̈ܐ ܓܢܬ̈ܐ ܡܢ ܥܡܢ ܦܝܫܐ ܝܢܐ ܩܛܝܠܐ ܓܘ ܐܬܪܐ ܕܬܘܪܟܝܐ ܒܥܕܢܐ ܕܫܘܠܛܢܘܬܐ ܕܥܘܬܡܢܝ̈ܐ ܐܡܪܚ ܗܘܐ ܠܗܘܢ. 700 ܐܠܦ̈ܐ ܐܬܘܪ̈ܝܐ، ܐܝܬ ܗܘܐ ܚܕ ܡܠܝܘܢ ܘܦܠܓܐ ܕܐܪܡܢܝ̈ܐ، ܘܐܝܬ ܗܘܐ ܒܠܟܐ ܚܕܪܘܢܐ ܕܚܕ ܦܠܓܐ ܕܡܠܝܘܢ ܡܢܕܪܫ ܕܝܘܢܝ̈ܐ. ܐܚܢܝ ܗܘ ܣܝܦܐ ܕܩܡ ܫܒܩ ܠܢ ܫܒܩܚ ܐܬܪ̈ܘܬܢ، ܐܢ ܩܕܡܝ̈ܐ، ܐܬܪ̈ܘܬܐ ܕܒܒܘ̈ܬܢ ܘܣܒܢ، ܓܘ ܐܬܪܐ ܕܬܘܪܟܝܐ، ܘܪܒܐ ܡܢܢ ܨܠܝܐ ܝܢܐ، ܙܝܠܐ ܝܢܐ ܠܥܝܪܩ، ܘܙܝܠܐ ܝܢܐ ܐܬܝܐ ܝܢܐ ܠܣܘܪܝܐ، ܘܚܕܟܡܐ ܠܠܒܢܢ، ܘܚܕܟܡܐ ܠܦܠܣܛܝܢ ܐܕܝܐ ܐܡܪܝ ܠܗ ܝܣܪܝܠ، ܘܒܣ ܣܗܡܐ ܙܘܕܐ ܡܢܕܪܫ ܐܝܬ ܗܘܐ ܪܒܐ ܚܫ ܗܘܐ ܠܢ ܠܪܘܣܝܐ ܘܠܐܢ ܕܘܟܢ̈ܐ ܠܐܪܡܝܢܝܐ، ܘܚܫ ܗܘܐ ܚܕܟܡܐ ܚܫ ܗܘܐ ܠܗܘܢ ܠܐܘܪܘܦܐ ܘܠܐܡܪܝܟܐ ܡܢܕܪܫ. ܦܐ ܗܘ ܣܝܦܐ ܪܒܐ ܚܝܠܢܐ ܝܗܘܐ ܥܠܢ، ܣܒܒ ܢܦܝܠܐ ܝܠܗ ܒܪܫܢ ܘܩܡ ܫܒܩ ܠܢ ܒܪܒܙܚ ܓܘ ܟܠܗ ܕܘܢܝܐ، ܘܗܝ ܕܘܟܬܐ ܕܝܘܚ ܗܘܐ ܓܡܝܥܐ ܒܝܗ ܦܘܠܝ ܠܗ ܪܒܐ ܕܘܟܢ̈ܐ ܓܘ ܟܠܗ ܕܘܢܝܐ. ܩܐ ܗܕܟܐ ܟܠ ܫܢܬܐ ܟܐ ܥܒܕܚ ܚܦܛܐ، ܙܘܝܚܐ، activities ܒܘܬ ܕܘܟܪܢܐ ܕܣܝܦܐ. ܒܣ ܐܝܐ ܫܢܬܐ ܝܠܗ ܫܢܬܐ ܕܝܠܢܝܬܐ ܚܕܟܐ ܡܢ ܒܬܪ ܕܐܝܐ ܫܢܬܐ ܝܠܗ ܫܢܬܐ ܕ100 ܕܣܝܦܐ. ܐܚܢܝ ܐܕܝܐ ܫܢܬܐ 2015 ܡܢ ܒܬܪ 100 ܫܢ̈ܐ، ܘܗܠ ܐܕܝܐ ܒܚܝܐ ܝܘܚ ܬܚܘܬ ܕܗܘ ܣܝܦܐ. ܘܗܘ ܡܢܕܝ ܕܝܠܗ ܡܦܫܡܢܐ إنه ܗܠ ܐܕܝܐ ܠܐ ܐܬܪܐ ܕܬܘܪܟܝܐ ܘܪܒܐ ܡܢ ܐܬܪ̈ܘܬܐ ܕܓܘ ܕܘܢܝܐ ܠܐ ܝܢܐ ܩܒܝܠܐ ܘܠܐ ܝܢܐ ܡܘܕܝܐ ܘܡܘܕܝܐ ܒܕܗܘ ܣܝܦܐ ܕܝܠܗ ܒܪܝܐ ܘܨܠܝܐ ܒܪܫܢ. ܩܐ ܗܕܟܐ ܐܝܐ ܫܢܬܐ ܒܪܒܐ ܕܘܟܢ̈ܐ، ܠܐ ܒܣ ܐܟܐ ܓܘ ܣܘܝܕ، ܐܡܝܪܐ ܝܢܐ إنه ܒܬ ܥܒܕܝ ܟܠܝܬ̈ܐ، ܒܬ ܥܒܕܝ ܙܘܝܚ̈ܐ، ܒܬ ܥܒܕܝ ܚܦܛ̈ܐ، ܒܬ ܥܒܕܝ ܡܢܕܝܢ̈ܐ ܪܒܐ ܕܝܠܢܝ̈ܐ ܒܘܬ ܕܐܘܐ ܣܝܦܐ ܩܕ ܡܪܡܝ ܩܠܐ ܒܙܘܕܐ، ܩܕ ܡܡܛܝ ܠܗ ܕܠܐ ܝܠܗ ܡܛܝܐ ܩܠܐ ܛܠܝܗܝ. ܓܘ ܣܘܝܕ، ܚܘܝܕܐ ܐܬܘܪܝܐ ܕܓܘ ܣܘܝܕ ܫܩܝܠܐ ܝܠܗ ܚܕ ܦܘܣܩܢܐ، ܚܕ قرار ܒܬ ܥܒܕ ܐܢ ܙܘܝܚ̈ܐ، ܐܢ ܚܦܛ̈ܐ ܒܬ ܥܒܕ ܠܗ ܟܠܗ، ܗܘ ܒܬ ܥܒܕ ܠܗ، ܘܒܫܘܬܦܘܬܐ، ܒܐܘܝܘܬܐ ܡܢ ܟܠܗ ܚܘܕܪ̈ܐ، ܡܢ ܟܠܗ ܫܘܬܐܣ̈ܐ ܕܥܡܢ ܕܝܢܐ ܐܟܐ ܓܘ ܣܘܝܕ، ܕܝܢܐ ܓܘ ܕܐܘܐ ܚܘܝܕܐ. ܥܒܝܕܐ ܝܠܗ ܬܦܩܝܬ̈ܐ ܡܢ ܟܠܗ ܚܘܕܪ̈ܐ، ܡܢ ܟܠܗ ܫܘܬܐܣ̈ܐ، ܐܘܦ ܡܢ ܚܕܟܡܐ ܥܘܡܪ̈ܢܐ، ܘܗܡܙܝܡܐ ܝܢܐ إنه ܒܬ ܥܒܕܝ ܐܘܐ ܡܢܕܝ ܒܪܫܢܘܬܐ ܘܒܡܪܝܙܬܐ ܘܡܛܟܣܬܐ ܡܢ ܚܘܝܕܐ ܐܬܘܪܝܐ. ܗܘ ܡܢܕܝ ܩܕܡܝܐ ܕܝܠܗ ܡܩܘܪܪܐ ܬܘܕܝ ܠܗ ܝܗܘܐ ܐܢ ܓܘܓܝܬ̈ܐ ܕܝܢܐ ܗܘܝܐ ܩܡ ܬܪܝ ܝܘܡܢ̈ܐ ܕܐܟܝ ܕܐܡܪܚ، 25 ܒܝܪܚܐ، ܓܘ ܐܫܬܐ ܡܕܝܢܬ̈ܐ ܓܘ ܣܘܝܕ، ܓܘ ܣܬܘܟܗܘܠܡ، ܐܪܫܟܝܬܐ ܕܣܘܝܕ، ܓܘ ܝܘܬܘܒܘܪܝ، ܓܘ ܠܝܢܫܘܦܝܢܓ، ܝܘܢܫܘܦܝܢܓ، ܢܘܪܫܘܦܝܢܓ ܘܐܘܪܒܪܘ. ܐܫܬܐ ܡܕܝܢܬ̈ܐ، ܟܠܗ ܓܡܝܥܐ ܝܢܐ ܐܢ ܡܬܘܬ̈ܐ ܕܝܢܐ ܚܕܪ̈ܘܢܗ ܐܢ ܐܢܫ̈ܐ ܬܡܐ، ܘܦܠܝܛܐ ܝܢܐ ܒܚܕ ܥܕܢܐ ܣܥܬ 4:30 ܥܨܘܪܬܐ، ܟܠܗ ܒܐܝܕܝܗܝ ܫܪܓܐ ܘܫܡܠܐ، ܘܥܒܝܕܐ ܝܢܐ، ܩܪܝܐ ܝܢܐ ܚܕ ܡܠܬܐ ܒܟܠܗ ܐܢ ܕܘܟܢ̈ܐ ܡܫܘܬܦܬܐ ܒܚܕ ܥܕܢܐ، ܩܕ ܡܪܡܝ ܩܠܐ، ܡܫܡܥܝ ܫܘܠܛܢܘܬܐ ܕܣܘܝܕ، ܘܡܫܡܥܝ ܡܢܕܪܫ ܟܠܗ ܕܘܢܝܐ. ܘܡܕܟܪܝ ܥܡܢ ܘܬܡܪܝ ܠܗ ܝܘܦ ܐܚܢܝ ܠܐ ܝܘܚ ܡܘܢܫܝܐ ܐܢ 100 ܫܢ̈ܐ ܕܝܢܐ ܐܬܝܐ ܝܢܐ ܡܢ ܒܬܪ ܕܗܘ ܣܝܦܐ ܕܝܠܗ ܢܦܝܠܐ ܒܪܝܫܢ ܘܕܝܠܗ ܡܝܬܐ ܪܒܐ ܪܒܐ ܡܢ ܥܡܢ ܒܝܗ. ܓܘܓ ܠܗܘܢ ܐܢ ܒܐܢ ܐܫܬܐ ܕܘܟܢ̈ܐ ܐܢ ܓܘܓܝܬ̈ܐ ܟܠܗ، ܘܓܘܝܓܐ ܝܢܐ ܟܠܗ ܒܚܕ ܐܘܪܚܐ ܪܒܐ ܒܣܝܡܐ، ܪܒܐ ܫܠܝܐ، ܪܒܐ ܡܘܪܝܙܐ، ܪܒܐ ܝܗܒܠ ܠܗ ܡܕܝܐ، ܣܦܪܝܘܡܐ، ܬܠܦܙܝܘܢ ܕܣܘܝܕ، ܬܠܦܙܝܘܢ ܕܘܟܬܢܝܐ ܕܐܢ ܡܕܝܢܬ̈ܐ، ܟܠܗ ܗܘܡܙܡܢ̈ܐ ܒܘܬ ܗܘ ܡܢܕܝ ܕܝܠܗ ܗܘܝܐ، ܘܚܕ ܡܢܕܝ ܪܒܐ ܒܣܝܡܐ ܝܗܘܐ. ܗܘ ܡܢܕܝ ܕܝܘܚ ܗܘܐ ܦܫܝܡܐ ܒܝܗ إنه ܦܪܠܡܢ ܕܣܘܝܕ، ܗܘ ܡܘܕܝܐ ܝܠܗ ܘܐܡܝܪܐ ܝܠܗ إنه ܐܚܢܝ ܒܝܕܥܚ ܒܕܗܘ ܣܝܦܐ ܘܐܢܝ ܡܘܕܝܐ ܝܢܐ ܐܡܝܪܗ ܐܚܢܝ ܕܘܙ ܡܢܘܟܘܢ ܒܕܗܘ ܩܨܬ. ܘܐܢܝ ܐܡܝܪܐ ܝܢܐ ܠܐ ܝܠܗ ܐܕܝܐ ܐܝܐ ܩܨܬ ܡܘܝܐ ܠܗ ܡܢ ܫܢܬܐ 2010، 2009، 2010، ܗܘܐ ܠܗ ܐܘܐ ܡܢܕܝ. ܒܣ ܫܘܠܛܢܘܬܐ ܕܣܘܝܕ ܗܠ ܐܕܝܐ ܠܐ ܝܠܗ ܫܩܠܬܐ ܐܘܐ قرار إنه ܐܬ ܡܘܕܝܐ ܒܕܐܘܐ ܣܝܦܐ ܕܝܠܗ ܗܘܝܐ. ܩܠܢ ܝܗܘܐ ܪܡܐ ܩܕ ܒܠܟܐ ܡܛܐ ܐܘܦ ܠܫܘܠܛܢܘܬܐ ܕܣܘܝܕ. ܐܝܬܠܢ ܗܝܒܝ ܩܕ ܒܠܟܐ ܕܡܛܐ ܘܡܛܐ ܥܠ ܕܐܢܝ ܐܚܪ̈ܢܐ ܩܕ ܠܐ ܝܢܐ ܩܘܒܠܗ ܗܠ ܐܕܝܐ. ܐܝܢܐ ܐܚܢܢ ܕܐܟܝ ܕܐܡܪܘܟ ܒܬܟܪܐ ܝܘܚ، ܟܠ ܒܢܝ̈ ܐܘܡܬܢ ܒܬܟܪܐ ܝܢܐ ܘܒܝܕܥܝܐ ܝܢܐ ܩܕ ܡܘܕܝ ܩܘܘܡܐ ܝܠܗ 100 ܫܢ̈ܐ ܩܡ ܗܕܝ. ܘܠܐܟܐ ܟܣܠܢ ܓܘ ܪܘܣܝܐ ܐܝܬ ܐܬܘܪ̈ܝܐ ܩܕ ܝܢܐ ܪܝܩܐ ܕܐܟܝ ܕܐܡܪܘܟ ܫܢܬܐ ܕ15 ܡܢ ܬܘܪܟܝܐ ܐܬܝܐ ܝܢܐ ܠܐܟܐ ܪܘܣܝܐ. ܐܕܝܐ ܒܚܝܐ ܝܢܐ ܠܐܟܐ ܢܘܓܐ ܕܐܢܝ، ܘܟܠܢ ܒܝܕܥܝܐ ܝܘܚ ܩܕ ܒܢܝ̈ ܐܘܡܬܐ ܕܝܢ ܚܙܝܐ ܝܢܐ ܟܘܡܐ ܝܘܡܢ̈ܐ ܐܘܦ ܐܕܝܐ ܓܘ ܐܬܪ̈ܘܬܐ ܕܥܝܪܩ، ܣܘܪܝܐ، ܡܢܕܪܫ ܗܘ ܡܢܕܝ ܝܠܗ، ܡܢܕܪܫ ܒܩܛܠܐ ܝܢܐ. ܪܒܐ ܡܦܫܡܢܬܐ ܝܠܗ، ܪܒܐ ܠܒܢ ܒܩܝܕܐ ܝܠܗ ܩܕ ܒܚܙܝܐ ܝܘܚ ܐܢܝ ܛܒ̈ܐ، ܐܢܝ news ܡܢ ܐܬܪ̈ܘܬܐ ܕܝܢ، ܡܢ ܒܢܝ̈ ܐܘܡܬܐ ܕܝܢ، ܒܚܙܝܐ ܝܘܚ ܐܢܝ ܫܟܠ̈ܐ، ܪܒܐ ܡܦܫܡܢܬܐ ܝܠܗ، ܪܒܐ. ܐܝܢܐ ܠܝܬ ܚܕ ܡܢܕܝ ܓܘ ܐܝܕܢ ܩܕ ܐܕܝܐ ܐܚܢܢ ܡܘ ܡܨܚ ܥܒܕܚ. ܠܝܬ، ܠܐ ܡܨܚ ܐܙܠܚ ܦܠܫܚ، ܘܠܐ ܡܨܚ ܬܢܚ ܠܐ ܦܠܘܫܘ. ܕܘܣ. ܐܢܐ ܫܠܢ ܠܐ ܫܡܥ. ܝܐ، ܕܘܣ. ܕܘܣ ܪܒܐ ܝܬܐ. ܡܦܫܡܢܬܐ ܝܠܗ. ܡܝܩܪܐ ܫܡܥܘܢ، ܒܚܘܫܒܐ ܕܝܘܟܘܢ، ܒܬܚܡܢܬܐ ܕܝܘܟܘܢ، ܡܘ ܐܚܢܢ ܡܨܚ ܥܒܕܚ ܩܕ ܚܡܚ ܠܗ ܓܢܢ، ܩܕ ܚܡܚ ܠܗ ܠܫܢܢ؟ ܐܕܝܐ ܓܘ ܟܠܗ ܕܘܢܝܐ، ܓܘ ܟܠܗ ܐܬܪ̈ܘܬܐ ܐܝܟܐ ܕܐܚܢܢ ܒܘܪܒܙܐ ܝܘܚ، ܝܠܗ ܚܕ problem. ܠܫܢܐ ܕܝܢ ܒܬܠܩܐ ܝܠܗ، ܘܐܚܢܢ ܕܐܟܝ ܐܘܡܬܐ ܒܬܠܩܐ ܝܘܚ، ܣܒܒ ܓܝܠܐ ܕܝܢ ܒܓܒܪܐ ܝܢܐ ܢܘܟܪ̈ܝܐ، ܓܝܠܐ ܕܝܢ ܠܐ ܝܢܐ ܒܝܕܥܝܐ ܠܫܢܐ. ܚܘܫܒܐ ܕܝܘܟܘܢ، ܡܘ ܐܝܬ ܓܘ ܐܝܕܐ ܕܝܢ، ܓܘ ܚܝܠܐ ܕܝܢ، ܩܕ ܐܚܢܢ ܡܨܚ ܓܢܢ ܚܡܚ ܠܗ؟ ܒܘܩܪܐ ܓܘܪܐ ܝܠܗ ܘܠܐ ܝܠܗ، ܠܐ ܫܡܥܘܢ ܘܠܐ ܚܕ ܐܚܪܢܐ ܒܓܢܗ ܝܡܨ ܫܪܐ ܠܗ ܗܝ ܩܨܬ ܘܡܡܛܐ ܠܗ ܠܐ ܕܘܟܬܐ ܕܓܪܓ ܡܛܝܐ ܒܝܗ. ܐܝܢܐ ܗܘ ܡܢܕܝ ܕܝܕܥܢ ܠܗ ܪܒܐ ܨܦܝܝ ܝܠܗ ܩܕܡ ܟܠ ܡܢܕܝ، ܬܪܝ ܡܢܕܝܢ̈ܐ، ܘܐܢ ܬܪܝ ܡܢܕܝܢ̈ܐ ܒܚܫܒܢ ܒܬ ܡܫܪܝ ܡܢ ܒܝܬܐ. ܩܕܡ ܟܠ ܡܢܕܝ، ܒܢܘܢ̈ܢ، ܒܢܬ̈ܢ، ܐܚܘܢܘ̈ܬܢ، ܓܪܓ ܟܠܗ ܝܠܦܝ ܝܗܒܝ ܫܡܢ̈ܢ ܩܐ ܒܪܘܢܢ. ܐܘܐ ܡܢܕܝ ܪܒܐ ܗܣܢܝܐ ܝܠܗ. ܘܐܝܬܠܢ ܫܡܢ̈ܐ ܕܓܢܢ، ܘܐܝܬܠܢ ܐܢ ܫܡܢ̈ܐ ܒܣܝܡ̈ܐ، ܐܝܬܠܢ ܫܡܢ̈ܐ ܝܡܨܚ ܐܡܪܚ modern، ܐܝܬܠܢ ܫܡܢ̈ܐ ܥܬܝܩ̈ܐ، ܫܡܢ̈ܐ ܕܡܠܟ̈ܐ ܘܓܢܒܪ̈ܐ ܘܡܕܝܢܬ̈ܐ ܘܕܘܟܢ̈ܐ، ܪܒܐ ܪܒܐ ܫܡܢ̈ܐ ܒܣܝܡ̈ܐ. ܐܘܐ ܡܢܕܝ ܐܝܡܢ ܐܢܐ ܗܘܐ ܠܝ ܚܕ ܫܡܐ، ܒܚܫܒܢ ܐܘܐ ܫܡܐ، ܐܘܦ ܐܢܐ ܡܘܢܫܝ ܠܝ ܓܢܝ، ܐܘܐ ܫܡܐ ܒܬ ܡܕܟܪܝ ܐܢܐ ܡܢܝ ܝܘܢ. ܐܝܡܢ ܐܢܐ ܬܐܡܪܢ إنه والله ܫܡܝ ܫܡܥܘܢ، ܒܬ ܒܩܪܢ ܩܡܘ ܫܡܥܘܢ، ܡܐܝܟܐ ܝܠܗ ܐܬܝܐ ܐܘܐ ܫܡܐ. ܐܢܐ ܫܡܝ ܥܘܡܪܐ ܝܠܗ، ܬܘܕܝܬܢܝܐ ܝܠܗ، ܡܫܝܚܝܐ ܝܠܗ. ܒܣ ܐܢ ܬܗܘܐ ܚܕ ܫܡܐ ܐܚܪܢܐ، ܐܢܐ ܐܕܝܐ ܐܚܘܢܝ ܫܡܗ ܚܡܘܪܒܝ، ܫܡܐ ܕܡܠܟܐ ܕܒܒܠ. ܝܥܢܝ ܐܚܘܢܝ ܐܢ ܒܥܐ ܠܗ ܕܡܢܫܐ ܓܢܗ، ܗܘ ܠܐ ܡܨܐ ܡܢܫܐ ܓܢܗ. ܣܒܒ ܫܡܗ ܗܘ ܝܠܗ ܗܝܘܬܐ ܕܝܗ. ܦܐ ܒܗܝܘܬܐ ܕܝܗ ܫܡܢ̈ܐ ܓܪܓ ܠܐ ܡܢܫܚ ܠܗ. ܐܝܐ ܒܕܪܓܐ ܩܕܡܝܐ ܝܡܨܚ ܥܒܕܚ ܠܗ ܒܚܕ ܡܢܕܝ ܒܚܕ ܐܘܪܚܐ ܪܒܐ ܗܣܢܝܐ ܘܠܐ ܒܥܐ ܫܘܠܐ ܪܒܐ. ܕܬܪܝ، ܝܠܗ ܒܘܫ ܙܚܡܬ ܘܡܚܡܪܚ ܝܠܗ ܠܫܢܐ. ܠܫܢܐ ܓܪܓ ܝܠܦܚ ܕܗܡܙܡܚ ܓܘ ܒܝܬܐ، minimum ܗܡܙܡܚ ܓܘ ܒܝܬܐ ܒܠܫܢܢ. ܗܘ ܡܢܕܝ ܒܨܘܪܐ ܕܥܒܕܚ ܠܗ ܝܠܗ ܕܗܡܙܡܚ ܒܠܫܢܢ، ܡܠܦܚ ܠܗ ܩܐ ܒܢܘܢܢ. ܠܐ ܫܒܩܚ ܒܢܘܢܢ ܟܡܐ ܕܝܡܨܝ، ܟܡܐ ܕܝܠܦܝ. ܐܢܐ ܚܝܢ ܓܘ ܡܕܝܢܬܐ ܕܚܠܒ، ܝܕܥܢ ܐܢܐ ܩܝܡܢ ܬܡܐ، ܒܪܝܐ ܬܡܐ ܘܩܝܡܐ ܬܡܐ. ܥܕܢܐ ܕܝܘܚ ܗܘܐ ܬܡܐ، ܨܠܝܐ ܚܕ ܡܢ ܩܡܫܠܝ̈ܐ ܫܢܬܐ ܕ58. ܐܢܐ ܐܝܬ ܗܘܐ ܠܝ ܐܚܘܢܝ ܘܚܬܝ ܐܢ ܓܘܪ̈ܐ ܒܣ ܒܪܝܐ ܝܢܐ ܓܘ ܩܡܫܠܝ̈ܐ ܘܐܢ ܐܚܪ̈ܢܐ ܟܠܗ ܓܘ ܚܠܒ. ܒܣ ܗܪ ܒܝܬܢ ܦܝܫ ܗܘܐ ܠܗ ܒܝܬܐ ܐܘܡܬܢܝܐ، ܦܝܫ ܗܘܐ ܠܗ ܒܝܬܐ ܒܫܡܢ̈ܐ ܐܘܡܬܢܝ̈ܐ. ܐܢܐ ܐܝܬ ܠܝ ܚܬܘ̈ܬܝ ܘܐܚܘܢܘ̈ܬܝ ܣܗܡܐ ܙܘܕܐ ܡܢܝܗܝ ܫܡܢ̈ܐ ܕܡܠܟ̈ܐ، ܫܡܢ̈ܐ ܐܬܘܪ̈ܝܐ ܝܢܐ. ܗܡܙܡܚ ܟܠܢ ܒܠܫܢܐ ܗܠ ܐܕܝܐ. ܟܠܢ ܓܘ ܒܝܬܢ ܡܢ ܒܢܘܢܢ ܟܠܢ ܗܡܙܡܚ ܒܠܫܢܢ. ܦܐ ܒܝܬܐ ܗܘ ܝܠܗ ܗܘ مدرسة ܩܕܡܝܐ، school ܩܕܡܝܐ ܩܐ ܐܢܫ̈ܐ ܟܠܗ ܕܝܡܨܝ ܝܠܦܝ ܒܝܗ. ܦܐ ܒܚܫܒܢ ܗܘ ܡܢܕܝ ܓܪܓ ܚܠܨܚ ܐܠܗ ܝܠܗ ܡܠܦܬܐ ܕܠܫܢܐ. ܗܘ ܠܫܢܐ ܕܝ ܡܚܟܚ ܠܗ، ܐܘܦ ܐܢ ܐܬܐ ܠܗ ܚܕܟܡܐ ܚܒܪ̈ܢܐ ܚܠܝܛ̈ܐ ܚܒܝܛ̈ܐ، ܒܣ ܟܡܐ ܕܗܘܐ، ܗܘ ܝܠܗ ܐܘܪܚܐ ܩܕܡܝܐ ܐܢܐ ܕܝܕܥܢ ܓܢܝ ܕܝܘܢ ܦܪܝܫܐ ܡܢ ܥܡܐ ܐܚܪܢܐ. ܐܝܐ ܕܪܓܐ ܩܕܡܝܐ. ܘܕܬܪܝ ܐܡܪܢ ܫܡܐ ܘܠܫܢܐ. ܕܬܠܬܐ ܝܠܗ ܫܘܠܢܐ ܕܫܘܬܐܣ̈ܐ ܘܓܒ̈ܐ ܘܚܘܝܕ̈ܐ ܘܡܢܕܝܢ̈ܐ. ܐܢܐ ܐܘܐ ܫܘܠܐ ܒܥܐ ܦܘܠܚܢܐ ܒܘܫ ܙܘܕܐ. ܐܘܐ ܫܘܠܐ ܒܥܐ ܡܪܝܙܬܐ ܒܘܫ ܙܘܕܐ، ܡܛܟܣܬܐ ܒܘܫ ܙܘܕܐ. ܓܒ̈ܐ ܓܪܓ ܝܕܥܝ ܕܐܟܝ ܦܠܚܝ. ܒܫܡܥܚ ܕܚܙܚ ܐܕܝܐ مثلا ܓܘ ܗܘ ܡܢܕܝ ܕܝܠܗ ܒܪܝܐ، ܠܐ ܗܡܙܡܚ ܚܕ ܡܢܕܝ ܥܬܝܩܐ، ܗܘ ܡܢܕܝ ܕܝܠܗ ܒܪܝܐ ܐܕܝܐ ܓܘ ܥܝܪܩ، ܓܘ ܣܘܪܝܐ. ܚܙܚ ܓܘ ܥܝܪܩ ܐܕܝܐ ܗܘܡܙܡ ܠܢ ܒܫܘܪܝܐ إنه ܠܝܬܠܢ ܚܝܠܘ̈ܬܐ ܕܓܢܢ، ܠܝܬܠܢ ܚܝܠܘ̈ܬܐ ܕܓܢܢ، ܐܕܝܐ ܒܚܙܝܐ ܝܘܚ ܐܝܬܠܢ ܚܕ ܚܡܫܐ ܚܝܠܘ̈ܬܐ، ܟܠ ܚܕ ܦܠܚܐ ܝܠܗ ܩܐ ܓܢܗ، ܟܠ ܚܕ ܦܠܚܐ ܝܠܗ ܒܚܕ ܫܡܐ. ܩܡܘ ܐܢܐ ܚܡܫܐ ܚܝܠܘ̈ܬܐ ܠܐ ܦܠܚܝ ܒܚܕ ܫܡܐ ܘܟܠܗ ܦܠܚܝ ܡܘܝܕܠܐ؟ ܒܚܫܒܢ ܒܬ ܗܘܚ ܐܝܬܠܢ ܡܬܐܒܕܢܘܬܐ ܒܘܫ ܙܘܕܐ ܥܠ ܐܪܥܐ. ܒܬ ܗܘܐ ܠܢ ܚܝܠܐ ܒܘܫ ܙܘܕܐ، ܡܨܚ ܡܪܡܚ ܩܠܢ ܘܡܡܛܚ ܠܗ ܒܚܝܠܐ ܒܘܫ ܙܘܕܐ. ܦܠܝܓܘܬܐ ܠܐ ܨܦܝܝ ܛܠܢ، ܚܘܝܕܐ ܝܠܗ ܒܘܫ ܨܦܝܝ ܝܠܗ ܛܠܢ. ܙܚܡܬ ܝܠܗ ܚܕ ܕܗܡܙܡ، ܙܚܡܬ ܝܠܗ. ܐܢ ܡܢܕܝܢ̈ܐ ܐܚܪ̈ܢܐ ܟܠܗ ܝܕܥܝ ܠܗ إنه ܟܡܐ ܕܝܡܨܝ ܦܠܚܝ ܒܚܕ ܐܘܪܚܐ، ܠܐ ܫܒܩܝ ܓܢܝܗܝ ܛܫܝ̈ܐ، ܠܐ ܫܒܩܝ ܗܘ ܡܢܕܝ ܕܓܒܝܗܝ، ܠܐ ܫܒܩܝ ܐܢ ܡܢܕܝܢ̈ܐ ܕܝܠܢܝ̈ܐ ܝܣܩܝ ܥܠܠ ܡܚܕ ܢܝܫܐ ܐܘܡܬܢܝܐ. ܐܢܐ ܚܛܪ ܚܩܪܢ ܓܢܝ، ܐܝ ܡܚܪܘܢ تلفزيون، ܡܚܪܘܢ ܫܘܬܐܣܐ، ܡܚܪܘܢ ܓܒܐ، ܚܛܪ ܚܩܪܐ ܕܓܢܝ. ܒܚܫܒܢ ܐܘܐ ܚܕ ܡܢܕܝ ܚܠܛܐ ܝܠܗ، ܘܚܕ ܡܢܕܝ ܡܦܫܡܢܐ ܝܠܗ ܕܚܙܚ إنه ܐܝܬ ܒܝܠ ܕܫܘܬܐܣܢ ܘܓܒܢ ܘܗܕܟܐ ܡܢܕܝܢ̈ܐ ܒܪܝܐ ܝܢܐ. ܚܕ ܕܒܩ ܚܕ ܫܘܦܐ، ܚܕ ܟܘܪܣܐ، ܕܒܩ ܚܕ ܟܘܪܣܐ، ܠܐ ܫܒܩ ܠܗ، ܒܬ ܐܡܪ ܐܢ ܐܢܐ ܩܡ ܠܝ ܐܘܐ ܟܘܪܣܐ ܒܡܐܬ، ܠܐ. ܐܘܐ ܐܢ ܐܬܝ ܩܡ ܠܘܟ ܐܝܬ ܚܕ ܐܚܪܢܐ ܒܕ ܝܬܒ ܒܕ ܕܘ ܟܘܪܣܝ ܘܒܠܟܐ ܬܗܘܐ ܒܘܫ ܨܦܝܝ ܡܢܘܟ. ܓܪܓ ܐܝܐ ܐܓܪܬܐ ܬܗܘܝܐ ܩܐ ܟܠܢ ܒܚܫܒܢ. ܕܘܙ، ܗܘܝܬܘܢ ܒܣܝܡ̈ܐ ܪܒܐ. ܘܐܢܐ ܪܙܝ ܝܘܢ ܥܡܘܟܘܢ، ܐܚܢܢ ܓܪܓ ܗܘܚ ܚܕ، ܐܚܢܢ ܟܠܢ ܚܕ ܐܘܡܬܐ ܝܘܚ، ܐܚܢܢ ܗܡܙܘܡܐ ܝܘܚ ܒܚܕ ܠܫܢܐ، ܗܝ ܒܠܟܐ ܕܠܥܙܐ ܕܝܢ ܦܪܝܫܐ ܝܢܐ، ܐܝܢܐ ܚܕ ܠܫܢܐ ܝܠܗ. ܘܐܚܢܢ ܦܪܡܘܝܐ ܝܘܚ ܐܘܝܕܠܐ. ܘܐܢ ܒܥܝܚ ܡܨܚ ܦܪܡܚ ܐܘܝܕܠܐ. ܘܦܪܝܫܐ ܦܪܝܫܐ ܠܥܙܐ، ܒܬ ܦܪܡܚ ܠܗܘܢ. ܒܠܟܐ ܕܚܕܟܡܐ ܚܒܪ̈ܢܐ ܠܐ ܝܕܥܚ، ܐܝܢܐ ܣܗܡܐ ܙܘܕܐ ܝܕܥܚ ܩܕ ܐܗܐ ܝܠܗ ܠܫܢܐ ܕܝܢ. ܐܝܟܐ ܕܫܡܥܚ ܚܕ ܦܪܨܘܦܐ ܗܘܐ ܗܡܙܘܡܐ، ܒܝܕܥܝܐ ܝܘܚ ܩܕ ܐܗܐ ܝܠܗ ܠܫܢܐ ܕܝܢ ܘܒܚܕܝܐ ܝܘܚ. ܘܐܝܬܠܢ ܗܝܒܝ ܩܕ ܐܚܢܢ ܗܡܫܐ ܒܬ ܦܝܫܚ ܕܐܟܝ ܚܕܐ ܐܘܡܬܐ، ܘܗܘܝ ܠܢ ܐܣܘܪܐ ܐܕܝܐ ܐܝܬܠܢ internet، ܪܒܐ ܨܦܝܝ ܩܕ ܗܕܟܐ ܒܐܘܪܚܐ ܕinternet ܐܝܬܠܢ ܝܗܒܠܬܐ ܘܫܩܠܬܐ، ܗܕܟܐ ܒܬܦܩܐ ܝܘܚ، ܗܡܙܘܡܐ ܝܘܚ، ܐܗܐ Skype، ܐܠܗܐ ܢܛܪ ܦܠܛܢܐ ܕܐܗܐ Skype، ܪܒܐ ܨܦܝܝ ܡܢܕܝ ܝܠܗ. ܘܓܘ ܟܠܗ ܕܘܢܝܐ ܐܕܝܐ ܒܢܝ̈ ܐܘܡܬܢ ܐܝܬܠܗܘܢ ܐܣܘܪܐ ܡܢ ܥܘܕܠܐ. ܐܗܐ ܪܒܐ ܨܦܝܝ ܝܠܗ. ܘܐܝܬܠܢ ܗܝܒܝ ܩܕ ܒܐܘܪܚܐ ܕinternet ܐܚܢܢ ܗܘܝ ܠܢ ܝܗܒܠܬܐ ܘܫܩܠܬܐ. ܐܙܠܚ ܘܐܬܚ، ܓܝܠܐ ܕܝܢ ܐܙܠܝ ܘܐܬܝ، ܘܓܝܠܐ ܕܝܢ ܚܙܝ ܥܘܕܠܐ، ܠܐ ܓܘܪܝ ܢܘܟܪ̈ܝܐ ܒܪܫܝ ܩܕ ܐܢܝ ܝܢܐ ܟܠܗ ܐܬܘܪ̈ܝܐ. ܘܗܕܟܐ ܚܡܚ ܠܗ ܓܢܢ. ܕܘܙ، ܕܘܙ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܫܡܥܘܢ، ܐܝܩܪܐ ܓܘܪܐ ܝܗܘܐ ܩܬܢ ܘܙܘ ܬܦܩܚ ܗܘܐ ܥܡܘܟܘܢ. ܐܝܩܪܐ ܛܠܢ ܝܠܗ. ܐܝܬܠܢ ܐܝܩܪܐ ܒܝܘܟܘܢ ܘܒܟܠ ܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܝܕܢ. ܘܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ، ܘܐܝܬܠܝ ܗܝܒܝ ܩܕ ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ، ܗܘܝ ܠܢ ܪܒܐ ܚܘܪܙܐ، ܘܒܘܫ ܙܘܕܐ ܝܕܥܚ ܒܘܬ ܕܝܘܟܘܢ، ܒܘܫ ܙܘܕܐ ܝܕܥܚ ܒܘܬ ܒܢܝ̈ ܐܘܡܬܢ ܩܕ ܦܠܝܛܐ ܝܢܐ ܡܢ ܐܬܪܐ ܕܣܘܪܝܐ. ܒܠܟܐ ܕܡܕܥܝܬܘܢ ܩܬܢ ܚܕܟܡܐ ܦܪ̈ܨܘܦܐ، ܥܡ ܕܐܢܝ ܗܘܝ ܠܢ ܬܦܩܝܬ̈ܐ، ܡܝܬܚ ܡܬܚ ܠܗܘܢ ܓܘ ܕܐܗܐ website ܗܓܝܢܐ ܐܬܘܪܝܐ. ܪܒܐ ܪܒܐ ܐܢܫ̈ܐ ܓܘ ܕܘܢܝܐ ܒܬ ܚܙܝ ܠܘܟܘܢ، ܘܐܬܘܪ̈ܝܐ ܕܪܘܣܝܐ ܒܬ ܚܙܝ ܠܘܟܘܢ، ܒܘܫ ܙܘܕܐ ܝܕܥܝ ܒܘܬ ܕܝܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܒܫܝܢܐ، ܒܫܝܢܐ. ܒܥܝܢ ܐܡܪܢܟ ܩܕܡܬܐ ܐܡܪܢܟ ܦܘܫ ܒܫܝܢܐ ܠܗܘ ܡܢܕܝ ܕܬܘܝܬܐ ܡܢܝ، ܚܩܪܢ ܪܒܐ، ܟܐ ܚܙܢ ܒܚܕܐ ܥܝܢܐ ܓܘܪܬܐ. ܐܚܢܝ، أكيد ܓܪܓ ܗܘܐ ܐܣܪܐ ܒܝܠܢ ܪܒܐ ܬܦܩܝܬ̈ܐ ܒܘܫ ܙܘܕܐ، ܕܝܠܢܐܝܬ ܐܝܐ ܫܢܬܐ، ܘܟܠ ܫܢܬܐ، ܒܣ ܐܝܐ ܫܢܬܐ ܡܚܡܪܢ ܐܝܐ ܫܢܬܐ ܕ100 ܣܝܦܐ ܝܠܗ. ܐܢ ܗܘ ܡܢܕܝܢ̈ܐ ܕܥܒܕܚ ܠܗ، ܒܬ ܥܒܕܚ ܠܗ ܐܟܐ ܓܘ ܣܘܝܕ، ܠܐ ܟܠܝ ܟܣ ܕܗܘ ܡܢܕܝ ܕܚܘܝܕܐ ܡܢ ܩܕܡ ܬܪܝ ܝܘܡܢ̈ܐ. ܐܝܬܠܢ ܪܒܐ ܡܢܕܝܢ̈ܐ ܒܬ ܐܬܝ ܠܩܕܡܐ، ܫܘܠܢ̈ܐ ܒܚܫܒܢ ܦܝܫܝ مكتب ܙܒܢܝܐ، إنه ܐܝܬܠܢ ܚܕ فيلم documentaire ܒܬ ܦܠܛ ܡܢܕܪܫ ܒܘܬ ܣܝܦܐ، ܘܚܕ ܡܢܕܝ ܐܘܐ ܪܒܐ ܐܢܢܩܝܐ ܝܠܗ، ܘܪܒܐ ܓܘܪܐ ܝܠܗ، ܘܒܠܟܐ ܐܘܐ فيلم ܬܗܘܐ ܒܚܕ ܫܘܝܘܬܐ ܓܘܪܬܐ ܩܕ ܝܡܨ ܦܠܛ ܓܘ ܦܪܣ ܚܙܘܐ ܘܓܘ سينما، ܓܘ ܕܐܢܝ ܕܘܟܢ̈ܐ. ܐܝܬܠܢ ܟܬܒ̈ܐ ܒܬ ܦܠܛܝ ܡܢܕܪܫ ܒܘܬ ܣܝܦܐ، ܗܘ ܡܢܕܝ ܕܝܠܗ ܗܘܝܐ ܒܣܝܦܐ. ܐܝܬܠܢ ܪܒܐ، ܐܝܬܠܢ كورال ܕܙܡܪ̈ܝܬܐ، ܒܬ ܥܒܕܝ ܙܡܪ̈ܝܬܐ ܩܐ ܣܝܦܐ، ܕܝܠܢܐܝܬ ܩܐ ܣܝܦܐ، ܒܠܟܐ ܐܙܠܝ ܠܕܘܟܢ̈ܐ ܒܘܫ ܙܘܕܐ ܡܢ ܚܕ ܕܘܟܬܐ ܓܘ ܡܕܝܢܬܐ ܟܐ ܩܕܡܝ ܠܗ. ܐܝܬܠܢ ܪܒܐ ܡܢܕܝܢ̈ܐ ܒܬ ܥܒܕܝ ܠܗ، ܐܝܬܠܢ ܓܘ برلمان ܕܣܘܝܕ ܒܠܟܐ ܬܥܒܕܚ ܚܕ ܬܪܝ ܬܠܬܐ ܬܘܪܓܡܐ ܒܘܬ ܣܝܦܐ، ܩܕ ܡܕܥܚ ܠܗ ܐܢܫ̈ܐ ܒܝܗ. ܐܝܬܠܢ ܚܝܠ ܕܦܠܚܚ ܒܘܫ ܙܘܕܐ، ܐܝܬܠܢ ܚܕ ܬܪܡܝܬܐ ܓܘܪܬܐ، ܐܝܬܠܢ ܚܘܪܙܐ ܒܡܢܕܝܢ̈ܐ ܕܒܬ ܥܒܕܚ ܠܗ ܐܝܐ ܫܢܬܐ. ܕܨܒܐ ܡܪܝܐ ܡܚܡܪܚ، ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ، ܘܒܬ ܗܡܙܡܚ ܒܝܗܝ ܘܡܕܥܚ ܠܘܟܘܢ، ܘܒܣܦܪܚ ܡܢܘܟܘܢ ܐܘܦ ܐܚܬܘܢ ܕܡܕܥܝܬܘܢ ܠܢ ܒܟܡܐ ܕܝܡܨܝܬܘܢ ܒܐܝܟܢܝܘܬܐ ܕܐܝܬܠܘܟܘܢ ܬܡܐ ܒܗܘ ܡܢܕܝ ܕܐܝܬ ܟܣܠܘܟܘܢ. ܚܕܐ ܓܗܐ ܐܚܪܬܐ ܒܬ ܐܡܪܢܟ ܒܣܝܡܬܐ ܪܒܐ ܕܩܒܠܬܝ ܒܚܘܪܙܐ ܕܝܝ ܐܕܝܐ، ܘܕܨܒܐ ܡܪܝܐ ܐܘܦ ܐܢܐ ܐܝܬܠܝ ܗܝܒܝ ܕܬܦܩܚ ܡܘܝܕܠܐ دايماً. ܘܐܝܬܠܝ ܐܝܩܪܐ ܘܝܗܒܢ ܫܠܡܝ ܩܐ ܟܠܗ، ܩܐ ܒܢܘܢ̈ܐ ܕܥܡܢ ܕܝܢܐ ܓܘ ܪܘܣܝܐ ܘܓܘ ܐܪܡܝܢܝܐ ܘܓܘ ܕܐܢܝ ܕܘܟܢ̈ܐ ܕܟܐ ܚܙܝ ܠܢ ܐܕܝܐ. ܗܘܝܬܘܢ ܒܣܝܡܐ، ܦܝܫܠܘܟܘܢ ܠܫܠܡܘܟܘܢ. ܒܫܝܢܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܒܫܒܩܘܟܘܢ ܝܘܚ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܝܢܐ.